དེ་རིང་ས་ག་ཟླ་བའི་ཚེས་པ་17་ལ་བསུས་ཏེ་ཆོས་གྲོགས་ལྷན་རྒྱས་ཚང་མའི་བསམ་དོན་ཆོས་བཞིན་འགྲུབ་ཅེས། མི་ཚེ་དོན་དང་ལྡན་པ་ཡོང་ཅེས། ཡང་ན་མི་ཚེ་མཐར་འཁྱོལ་པ་ཞིག་ཡོང་ཅེས་སི་གསོལ་བ་སྨོན་ལམ་ཡང་ནས་ཡང་དུ་ཞུ་བ་ཡོད། དེ་ནི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་136་པ་དང་37་པ་གཟིགས་ས་མཛད་དང་། དེ་ནི་ཕྱག་དཔེ་ཁོ་རའི་ནང་ལོགས་ཀ་བབ་ཅོལ་རྩོམ་པ་གང་ཡིན་པ། གང་ཞིག་ལེགས་པར་མ་བརྟགས་པ། འདི་ནི་དམ་བཅའ་བཅས་གྱུར་ཀྱང་། བྱའམ་བཏང་ཞེས་བརྟག་པའི་རིགས་ཟེར་ཏེ་དེ་ནི་ཟུག་རྩ་ཆེ་མིག་གསུངས་འདུག་ག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་དང་ང་དང་ངི་ཅི་ཞུས་ཀྱག་ཞུ་ཉམ་པོ་བྱང་ཆུབ་སེམས་མཆོག་རིན་པོ་ཆེ་བོ་སྐྱེས་པ་ཉམས་པ་མེད་པ་ཡང་ཟེར་ཏེ་ནི་སྐྱེས་པ་མི་ཉམས་ཅེས་པའི་བསླབ་པ་ལ་མ་འདའ་བ་སྲུང་དགོས་ཟེར་ནོག་ཟེར། བསླབ་ལ་མ་འདའ་འབད་པར་བྱ་ཟེར་ཏོ་ཞུས་ས་ལ། དེ་ནི་ཉིན་མཚན་དུས་རྟག་ཏུ་དེ་ནི་ཡང་དོ་ཡང་དབྱེ་བ་མེད་པར་དུས་རྟག་ཏུ་དེ་ནི་ང་དང་བསླབ་པ་སྲུང་དགོས་ཟེར་ནོག་ཟེར། དེ་ནི་དོ་ཡང་དེ་ནི་བག་མེད་པའི་དབང་དུ་ཆ་མ་ཆ། ཡང་ན་དེ་ནི་ང་དང་ཁ་ཡང་མིག་ཡེངས་ནམ་ཡེངས་ཅི་གཏོང་བ་མ་ཆ། དེ་ནི་བྱང་ཆུབ་སེམས་མཆོག་རིན་པོ་ཆེ་བོ་ཁྱེར་རེ། དེ་ནི་བསླབ་པ་ལ་མ་འདའ་བ་དུས་རྟག་ཏུ་དེ་ནི་སྲུང་དགོས་ས་ནོག་ཟེར། ད་ང་དང་བག་ཡོད་ཀྱི་ལུས་ད་རྡོག་རྡོག་པོ་དེ་ནི་མདོར་བསྟན་ཅེས་པོ་དུས་ཚོད་ཅིག་བསྟན་ས་ལ་རྡོག་རྡོག་ཅོས་ཞུས་པ་ཡིན་ན་ཏོ་ནོག་ཞུས་ཏེ་ནོག། ད་དེ་ནི་རྒྱས་པ་ཞུས་ཏེ་ནོག་དག་ས་དོ་ཧ་ལ། ད་དེ་ནི་ང་དང་བྱང་ཆུབ་ཀྱི་སེམས་ཀྱི་བསླབ་པ་ཚང་མ་སྲུང་དགོས་སའི་རྒྱུ་མཚན་ཅི་ནོག་ཞུས་པ་ཡིན་ན། དེ་ནི་ཕྱག་དཔེ་ཁོ་རའི་ནང་ལོགས་ཀ་ཞུ་མཁན་ཙོགས་ལ་བབ་ཅོལ་རྩོམ་པ་གང་ཡིན་པ་ཟེར་ནོག་ཧ་ལ། དེ་ནི་ང་དང་ལས་ཀ་ཞིག་མཛད་ད་ནོག་པ། ང་དང་ཚང་མས་ཕྱག་ལས་ཤིག་མཛད་ད་ནོག་པ་ཞུས་ཏེ་ནོག་ཧ་ལ། དེ་ནི་ཕྱག་ལས་མཛད་མཁན་པོ་ལ་སྣ་ཁ་གཉིས་ཡོང་ནོག་པ་ཞུས་ཏེ་ནོག། ཀ་ཟུག་ཅི་ནོག་ཞུ་ཉམ་པོ་བབ་ཅོལ་རྩོམ་པ་གང་ཡིན་པ། ཕྱག་ལས་མཛད་མཁན་སྣ་ཁ་གཅིག་པོ་ཀ་ཟུག་ཅི་ཡོང་ནོག་ཞུ་ཉམ་པོ་བསམ་བློ་མ་ནི་ཅང་གང་མ་བཏང་། བབ་ཅོལ་ཟེར་ཉམ་པོ་དེ་ནི་བསམ་བློ་འོམ་བློ་ཅང་གང་མ་བཏང་། ཁོ་རང་ཆོན་ལ་ཅི་ཟེར་བ་ལ་དོན་དག་མེད་མཁན་པོ་བབ་ཅོལ་ཞུས་ཟེར་ནོག་པ། ཧ་ལ་ང་དང་སྤེ་ར་ན་ཆ་ཚོལ་མ་བཏང་ཟེར་མེད་ད་དེ་ན་ཙོགས་དོན་དག་མེད་མཁན་མ་ཟེར་ཟེར་ནོག་པ། འོ་ན་ཙོགས་དེ་ནི་ང་དང་བབ་ཅོལ་ཞུ་ཉམ་པོ་དོན་དག་མེད་པ་དེ་ནི་ང་དང་ཅང་བསམ་བློ་ཅང་མ་འཁོར་ར་དེ་ནི་ལས་ས་བྱུང་བ་ཅིག་ཡོང་ནོག་ཞུས་ཏེ་ནོག། བབ་ཅོལ་རྩོམ་པ་གང་ཡིན་པའམ་ཟེར་འདུག་ག་ལ། ཡང་མེད་ན་ཞུས་དང་གང་ཞིག་ལེགས་པར་མ་བརྟགས་པ། ཅི་གེ་དེ་ནི་བསམ་བློ་རྒྱ་ལ་བཏང་སྟེ་ཕྱག་ལས་མཛད་ད་ནོག། ཡིན་ན་བསམ་བློ་བཏང་ནོག། དེ་ནི་བསམ་བློ་ཕུགས་རྒྱང་རིང་པོ་བཏང་མ་ནོག། ཐག་རིང་པོ་བཏང་མ་ནོག་ཧ་ལ། ཨེ་ནི་བསམ་བློ་བཏང་པ་ཡིན་ན་དེ་ནི་ང་དང་ཏན་ཏན་ཏིག་ཏིག་བཅོས་ཏེ་བསམ་བློ་མ་བཏང་མཁན་ཅིག་ཡོང་བ་ནོག་པ་ཟེར་ནོག་ཧ་ལ། དེ་ལས་ཀ་ཅོ་མཁན་གཉིས་ཀས་དེ་ནི་བསམ་བློའི་ནང་ལོགས་ལས་ཀ་ཡུ་ཅོ་ཡིན་བསམ་སྟེ་དེ་ནི་དམ་བཅའ་ཅོ་མཁན་ཡོད་ཀྱག་ཞུས་ཏེ་ནོག་ཧ་ལ། འདི་ནི་དམ་བཅའ་བཅས་གྱུར་ཀྱང་ཞུས་ཏེ་ནོག་ཧ་ལ། ལས་ཀ་གཉིས་པོ་ལ་ཡང་ན་བབ་ཅོལ་ལ་ལས་ཀ་ཅོ་མཁན་ཅིག། ཡང་མེད་ན་དེ་ནི་བསམ་བློ་མ་བཏང་ལས་ཀ་བསམ་བློ་བཏང་པ་ཡིན་ན་རྒྱ་ལ་བཅོས་ཏེ་མ་བཏང་མཁན་གཉིས་ཀས་ངས་ལས་ཀ་འདུག་ཅོ་ཡིན་བསམ་སྟེ་དེ་ནི་ང་དང་ཁས་ལེན་དམ་བཅའ་བཅོས་སེ་ཡོད་པ་ཡིན་ན་ཡང་ཟེར་ནོག། བྱའམ་བཏང་ཞེས་བརྟག་པའི་རིགས་ཟེར་ན་བྱའམ་ཟེར་ཉམ་པོ་ད་གཉིས་ཀ་ལ་དེ་ནི་ང་དང་བསམ་བློ་ཡང་ཙ་པིག་འཁོར་ར་ཉམ་པོ་འི་ལས་ཀ་ཨ་ནི་ངས་ཅོ་ན་ཕན་ཐོགས་འདུག་ག་མི་འདུག་ཟེར་བསམ་བློ་བཏང་ན་འགྲིག་ནོག་པ་ཞུས་ཏེ་ནོག་ཧ་ལ། བྱའམ་ཟེར་ན་དེ་ནི་ཕན་ཐོགས་ཡོད་ན་ངས་ཅོ་ན་འགྲིག་འདུག། ཡང་ཕན་ཐོགས་མེད་མཁན་ཅིག་ཡིན་ན་བཏང་ཟེར་ཉམ་པོ་དེ་ནི་ཕངས་བཏང་ན་འགྲིག་འདུག་ཟེར་དེ་ཚོ་ང་དང་བརྟག་དཔྱད་ཅོ་ན་འགྲིག་ག་ནོག་པ་ཞུས་ཏེ་ནོག་ཧ་ལ། ད་ལྟོ་སོང་པ་ཟེར་ནི་དེ་ནི་འགྲིག་ག་ནོག་པ། ཡིན་ན་ཡང་བྱང་ཆུབ་སེམས་མཆོག་རིན་པོ་ཆེ་བོ་ཁྱེར་རེ། དེ་ནི་དེ་ཙོགས་ཤིག་མ་ནོག་ཞུས་ཏེ་ནོག་ཧ་ལ། ད་བྱང་ཆུབ་ཀྱི་སེམས་མཆོག་རིན་པོ་ཆེ་ལ་ང་དང་ད་སྦྱང་བྱ་བྱང་ཆུབ་སེམས་མཆོག་རིན་པོ་ཆེ་བོ་ཁྱེར་རེ་སྲུང་དགོས་ཤེས་པོ་ཁྱེར་རེ་བྱང་ཆུབ་ཀྱི་སེམས་མི་དེ་ནི་བསླབ་པ་ཚང་མ་སྲུང་དགོས་ཤེས་པོ་དེ་ཙོགས་ཤིག་མ་ནོག་པ་ཞུས་ཏེ་ནོག། འོ་ན་ཅི་ནོག་ཞུ་ཉམ་པོ་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ཙོགས་མ་ནོག། དེ་ནི་དུས་རྟག་ཏུ་དེ་ནི་ང་དང་སྲུང་དགོས་ས་ནོག། བསླབ་པ་ཚང་མ་དེ་ནི་འདའ་ཤུགས་ཅན་མེད་ཀྱག་ཟེར་རེ་བྱང་ཆུབ་ཀྱི་སེམས་དེ་ནི་འདོར་དུ་མི་རུང་བའི་རྒྱུ་མཚན་ནི་ཡང་ན་བྱང་ཆུབ་ཀྱི་སེམས་པོ་ཕངས་ན་འགྲིག་ག་མ་ནོག་ཟེར་རེ་རྒྱུ་མཚན་པོ་བཤད་ད་མཛད་དེ་ནོག་ཧ་ལ། ཅིའི་རྒྱུ་མཚན་ཡོད་ཀྱག་ཟེར་ཉམ་པོ་དེ་ནི་ཤོ་ལོ་ཀ་137་པ་ལ་གཟིགས་ས་མཛད་དང་། སངས་རྒྱས་རྣམས་དང་དེ་ཡི་སྲས། ཤེས་རབ་ཆེན་པོས་གང་བརྟགས་ཤིང་། བདག་ཉིད་ཀྱིས་ཀྱང་རྟག་བརྟགས་པ། དེ་ལ་བཤོལ་དུ་ཅི་ཞིག་ཡོད། གསུང་ང་མཛད་དེ་ནོག་ཧ་ལ། ད་ལྟ་ང་དང་ལས་ཀ་མཛད་རྒྱ་ལ་ཅི་ནོག་ཞུ་ཉམ་པོ། དེ་ནི་དང་པོ་ནི་བསམ་བློ་མ་བཏང་ཀྱག། གཉིས་པ་ལ་བསམ་བློ་བཏང་ན་ཡང་རྒྱ་ལེགས་བཅོས་ཏེ་མ་བཏང་ཀྱག། དེ་ཚང་མ་ལ་བརྟག་དཔྱད་བཅོས་པ་ན་ཕན་ཐོགས་ཡོད་ན་ཨ་ནི་ཅོ་ཆ་ཅན་ཅིག་དང་ཕན་ཐོགས་མེད་ན་ཕངས་ཆ་ཅན་ཅིག་ཡིན་ནོག་པ། ད་ཡུ་དེ་ཙོགས་མ་ནོག་ཞུས་ཏེ་ནོག། ཅི་མ་ནོག་ཟེར་ན་སངས་རྒྱས་རྣམས་དང་དེའི་སྲས། དེ་ནི་བྱང་ཆུབ་སེམས་མཆོག་རིན་པོ་ཆེ་བོ་ཁྱེར་རེ་དག་ས་ཚུག་པ་དེ་ནི་དུས་གསུམ་དུ་སངས་རྒྱས་ཙམ་ཞིག་ཡོད་ན་འདས་པའི་སངས་རྒྱས་དང་མ་འོངས་པའི་སངས་རྒྱས་དང་ད་ལྟ་བའི་དེ་ནི་ང་དང་སངས་རྒྱས་ཚང་མས་སངས་རྒྱས་ཤེས་པོ་ཁྱེར་རེ་དེ་ནི་བྱང་ཆུབ་ཀྱི་སེམས་ལ་བརྟེན་ནས་སངས་རྒྱས་ཏེ་ནོག་པ་ཞུས་ཏེ་ནོག། སངས་རྒྱས་རྣམས་དང་དེའི་སྲས། བྱང་ཆུབ་ཀྱི་སེམས་སྒོམ། བྱང་ཆུབ་ཀྱི་སེམས་པོ་དེ་ནི་ཡང་ཡང་སྒོམ་པ་ལ་དེ་ནི་ང་དང་ཅི་ནོག་ཞུ་ཉམ་པོ་འགྲོ་བ་སེམས་ཅན་ཐམས་ཅད་ལ་ཕན་ཆ་ཟེར་སངས་རྒྱས་ཀྱི་གོ་འཕང་འགྲུབ་ཟེར་ནོག་པ། དེ་ན་ཙོགས་ཨ་ཟེར་ནོག། དེའི་སྲས་ཟེར་ནི་དེ་ནི་སངས་རྒྱས་ཀྱི་སྲས། ཡང་ན་སངས་རྒྱས་ཀྱི་སྲས་པོ་ལ་སུ་ཀྱག་ཟེར་ན་དེ་ནི་ང་དང་མཚན་པོ་ལ་ཞུས་པ་ཡིན་ན་སངས་རྒྱས་ཀྱི་སྲས་དང་ང་དང་ཉེ་བའི་སྲས་ཆེན་བརྒྱད། ཡང་ན་དེ་ནི་ང་དང་དུས་རྒྱུན་དུ་དེ་ནི་བཞུགས་མཁན་ནི་བྱམས་བྱང་ལ་སོགས་པ་ཚང་མ་ཡང་བྱང་ཆུབ་ཀྱི་སེམས་དཔའི་དེ་ནི་ང་དང་སེམས་པོ་ཉམས་ལེན་བཅོས་ཏེ་དེ་ནི་ང་དང་ཨི་ཟུག་ག་དེ་ནི་སྐྱེས་བུ་དམ་པ་དང་ས་མཐོན་པོ་དང་དེ་ནི་ས་མཐོན་པོ་ལ་གནས་པའི་བྱང་ཆུབ་སེམས་དཔའ་འགྱུར་རེ་ནོག་པ་ཟེར་ཧ་ལ། ཤེས་རབ་ཆེན་པོས་གང་བརྟགས་ཤིང་། དེ་ནི་སངས་རྒྱས་ཁོ་རང་ང་བརྟག་དཔྱད་བཅོས་ཏེ་སངས་རྒྱས་ཀྱག། དེ་ནི་སངས་རྒྱས་ཁོ་རང་ངི་བརྟག་དཔྱད་བཅོས་ཏེ་དེ་ནི་བྱང་ཆུབ་སེམས་པོ་བརྟག་དཔྱད་བཅོས་ཏེ་སངས་རྒྱས་པ་མ་ཟད། དེ་ནི་ང་དང་ཤེས་རབ་ཆེན་པོའི་སྒོ་ནས་ཡོད་མཁན་ནི་དེ་ནི་གཞོན་འཇམ་པའི་དབྱངས། ཡང་ན་ཤེས་རབ་ཆེན་པོའི་སྒོ་ནས་གཞོན་འཇམ་པའི་དབྱངས་དང་འཕགས་པ་སྤྱན་རས་གཟིགས་སོགས་ཀྱི་ལ་སོགས་པས་བརྟག་དཔྱད་ཡང་ནས་ཡང་དུ་བྱས་ནས་བཅོས་ཀྱག་ཞུས་ཏེ་ནོག་ཧ་ལ། ཤེས་རབ་ཆེན་པོས་གང་བརྟགས་པ་ཟེར་ཏེ་དེ་ནི་མ་མང་པོས་དེ་ནི་བརྟག་དཔྱད་བཅོས་ཏེ་ནོག་པ་ཟེར་ནོག། དེ་ན་ཙོགས་ཡིན་ན་ཡིན་ནོག་པ་ད། བསྐལ་པ་དུ་མར་རབ་དགོངས་མཛད་པ་ཡི། ཐུབ་དབང་རྣམས་ཀྱིས་དེ་ཉིད་ཕན་པར་གཟིགས་ཟེར། དེ་ནི་སངས་རྒྱས་བཅོམ་ལྡན་འདས་ཀུན་ནི་བསྐལ་པ་དུ་མ་དེ་ནི་ང་དང་བསམ་བློ་བཏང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 ་ཟེར། དེ་ནི་ཅི་ཕན་ན་གཟིགས་ཕན་ན་གཟིགས་ཀྱག་ཞུ་ཉམ་པོ་བྱང་ཆུབ་ཀྱི་སེམས་ཟེར་མཁན་པོ་འགྲོ་བ་སེམས་ཅན་ཐམས་ཅད་ལ་ཕན་ཅེས་ཡིན་པ་དང་འགྲོ་བ་སེམས་ཅན་ཐམས་ཅད་དེ་ནི་སངས་རྒྱས་ས་གོ་ཅེས་ལ་དེ་ནི་ཕན་འདུག་ཞུ་ཅེས་པོ་ཏོ་ཡིན་ནོག་པ། ཏོ་སོང་པ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་བརྟག་དཔྱད་བཅོས་ཏེ་བྱང་ཆུབ་ཀྱི་སེམས་པོ་དེ་ནི་ཕན་ཅེས་ཡིན་པ་དང་གནོད་སྐྱོན་མེད་ཅེས་དང་བྱང་ཆུབ་ཀྱི་སེམས་ཟེར་མཁན་པོ་ཡོད་པ་ཡིན་ན་དེ་ནི་ཕན་བདེ་མ་ལུས་པ་དེ་ནི་ང་དང་འབྱུང་ཅེས་དང་ཡིད་བཞིན་གྱི་ནོར་བུ་དང་དཔག་བསམ་ཤིང་སང་ཚ་ལྷག་པ་ཡིན་ནོག་ཟེར་མཁན་ཏོ་ཧ་གོ་སྟེ་ནོག་པ་ཞུས་ཏེ་ནོག། དེ་ནས་ཙོགས་བདག་ཉིད་ཀྱང་དག་བརྟགས་པ་ཟེར། དེ་ནི་རང་རང་སོ་སོ་ཡིན་པ་ཡིན་ན་ལྟ་ག་ང་དང་ཅི་ལབ་ཀྱག་ཟེར་ན་བྱང་ཆུབ་སེམས་ཀྱི་ཕན་ཡོན་ཆེན་པོ་དེ་ནི་ང་དང་དགུ་དང་བཅུ་ལ་སོགས་པ་ལབ་པ་ཟེར་ཏེ་ནོག་པ། འོ་དེ་ཙོགས་ཀྱི་བྱང་ཆུབ་ཀྱི་སེམས་ཀྱི་ཕན་ཡོན་ཡོད་ཅེས་དང་དེ་ནི་སོ་སོའི་དེ་སྐོར་ལ་ཉམས་ལེན་གྱི་རྩ་བའི་གཅིག་བྱུང་པ་ཡིན་ན་དེ་ནི་ཚེ་འདི་སྐྱིད་པ་དང་ཚེ་ཕྱི་མ་སྐྱིད་པ་དང་རང་སྐྱིད་པ་དང་གཞན་སྒྲུབ་པའི་དེ་ནི་བརྟག་དཔྱད་པོ་དེ་ནི་ང་དང་བཅོས་པ་ཡིན་ན་ཡོང་ཆ་ཅན་གྱི་ཡིན་ནོག་པ་ཞེས་ནོག། ཧ་ལ། བདག་ཉིད་ཀྱིས་ཀྱང་དག་བརྟགས་པས། དེ་ཟུག་སོང་པ་ཟེར་ནི་ད་སངས་རྒྱས་ཀུན་ནས་བརྟག་དཔྱད་བཅོས་ཏེ་སངས་རྒྱས་ཀྱང་བྱང་ཆུབ་སེམས་དཔའ་ཀུན་ནས་བྱང་ཆུབ་ཀྱི་སེམས་པོ་དེ་ནི་ཉམས་ལེན་བཅོས་ཏེ་བརྟག་དཔྱད་བཅོས་ཏེ་ཏོ་ཡང་ན་ཡང་དུ་གསུང་ང་མཛད་ཟེར་ནོག། བདག་ཉིད་ཀྱིས་ཀྱང་དེ་ནི་བྱང་ཆུབ་ཀྱི་སེམས་ཀྱི་ཕན་ཡོན་ཚང་མ་དེ་ནི་མང་པོས་དེ་ནི་དགེ་བའི་བཤེས་གཉེན་ཀུན་ནས་ལབ་ཟེར་ཏོ་ཧ་གོ་ཟེར་ནོག། དེ་ལ་བཤོལ་དུ་ཅི་ཞིག་ཡོད་ཟེར་གྱིན་པ་ལ། ད་བདག་ཉིད་ཀྱིས་ཀྱང་དག་བརྟགས་པ། དེ་ལ་བཤོལ་དུ་ཅི་ཞིག་ཡོད་ཟེར། ད་བྱང་ཆུབ་ཀྱི་སེམས་པོ་སྒྲུབ་པ་ཉམས་སུ་མ་ལེན་པ་བྱས། བྱང་ཆུབ་སེམས་དཔའི་བསླབ་པ་ལ་མ་བསླབ་པ་བྱས། བྱང་ཆུབ་སེམས་དཔའི་བསླབ་པ་ལ་བདའ་ཞུགས་ཅེས་པོ་ཡིན་ན། དེ་ནི་མ་ནི་མ་འདྲེས་ནོག། དེ་ལ་དེ་ནི་བཤོལ་དུ་མ་བཅུག་ཟེར། ད་ཏོ་བཤོལ་མ་བཅུག་ག་བྱང་ཆུབ་ཀྱི་སེམས་པོ་སྲུང་དགོས་ས་ནོག་ཞུ་ཅེས་པོ་ལ། དེ་ནི་བྱང་ཆུབ་སེམས་དཔའི་དེ་ནི་ང་དང་སྤྱོད་འཇུག་གི་བག་ཡོད་ཀྱི་ལེའུ་དེ་ནི་ཤོ་ལོ་ཀ་136པ་དང་37པ་གསུང་ང་མཛད་དེ་ནོག་ཧ་ལ།